ܒܫܠܡܐ، ܐܢܐ ܝܘܢ ܪܒܝܬܐ ܣܬܝܦܢܝ، ܡܠܦܢܝܬܐ ܕܡܝܢܝܘܬܐ، ܣܕܪܐ ܫܒܝܥܝܐ. ܕܝܘܡ ܡܛܐ ܠܢ موضوع ܕܐܪܒܥܐ، ܐܟܐ ܡܥܠܬܐ ܥܠ ܡܘܡܟܢܘܬܐ. ܡܘܡܟܢܘܬܐ. ܝܥܢܝ ܡܐ ܡܘܡܟܢܘܬܐ؟ ܝܥܢܝ ܡܢܕܝ ܕܗܘܐ ممكن ܗܘܐ 0، ممكن ܗܘܐ 100. ܪܒܐ ܡܦܠܚܚ ܠܗ ܐܚܢܝ ܓܘ ܚܝܘܬܐ ܡܘܡܟܢܘܬܐ، ܐܡܪܚ 0 ܡܢ 100 ܐܢܐ ܒܐܙܠܢ فلان ܕܘܟܬܐ، ܝܢ ܐܡܪܢ 100 ܓܘ 100 ܐܢܐ ܐܕܝܘܡ فلان ܡܢܕܝ ܒܪܝ، ܝܢ ܡܛܪܐ ܒܨܠܝܐ، ܝܢ ܟܠ ܡܢܕܝ ܐܚܢܝ ܡܦܠܚܚ ܠܗ ܡܘܡܟܢܘܬܐ ܪܒܐ. ܕܝܗ ܒܐܬܚ ܐܝ ܡܘܡܟܢܘܬܐ ܕܐܟܝ ܒܐܬܝܐ ܓܘ ܡܢܝܘܬܐ، ܕܐܟܝ ܒܚܫܒܚ ܠܗ. ܐܝܬܠܝ ܡܥܠܬܐ ܥܠ ܡܘܡܟܢܘܬܐ، ܐܝܬܠܝ ܡܘܡܟܢܘܬܐ ܡܫܪܝܐ ܡܢ 0 ܗܠ 100، ܣܒܒ ܝܠܗ ܡܢ 100، ܝܥܢܝ ܟܠܝܗܝ ܡܢܝܢ̈ܐ ܡܢ 0 ܗܠ 100، ܐܢܐ ܒܥܒܪܝ ܓܘ موضوع ܕܡܘܡܟܢܘܬܐ. ܐܝܬܠܝ 0 ܡܢ 100 ܝܐܡܪܚ ܠܐ ܡܬܡܨܝܢܐ، ܝܥܢܝ مستحيل ܒܪܐ، ܝܐܡܪܚ 0 ܡܢ 100 ܝܠܗ ܠܐ ܡܬܡܨܝܢܐ، ܝܥܢܝ ܐܒܕ ܠܐ ܒܪܐ. ܐܝܬܠܝ 50 ܓܘ 100 ܝܠܗ ܡܕܘܕܠܢܐ، ܝܥܢܝ ܡܢܕܝ ܥܕܢܐ ܕܗܘܐ ܓܘ ܦܠܓܐ، ܠܐ ܗܘܐ ܠܐ ܐܟܐ ܘܠܐ ܐܟܐ، ܓܘ ܦܠܓܐ ܗܘܐ، ܐܘܐ ܝܐܡܪܚ ܠܗ ܡܕܘܕܠܢܐ. ܐܝܬܠܝ ܚܬܝܬܐ، أكيد ܡܢܕܝ ܥܕܢܐ ܕ100 ܓܘ 100 ܒܪܐ ܝܐܡܪܚ ܠܗ ܚܬܝܬܐ، ܐܝܬܠܝ ܐܢ ܬܠܬܐ ܡܢܕܝܢ̈ܐ. ܘܐܢܐ ܡܢܝܢ̈ܐ ܕܗܘܝ ܒܝܢ 0 ܗܠ 50 ܓܘ 100، ܐܢܝ ܝܠܗ ܡܢܝܢ̈ܐ، ܝܥܢܝ ܐܝܬܠܝ ܡܢ 1 ܡܢ 100 ܗܠ 49 ܡܢ 100. ܐܢܐ ܟܠܗ أرقام ܕܗܘܝ ܡܢ 1 ܗܠ 49 ܐܡܪܚ ܠܗ ܠܐ ܡܣܬܒܪܢܐ. ܘܟܠܗ ܡܢܝܢ̈ܐ ܕܗܘܝ ܡܢ ܒܝܢ 51 ܡܢ 100 ܗܠ 99 ܡܢ 100 ܐܡܪܚ ܠܗ ܡܬܢܛܠܢܐ. ܐܢܐ لازم ܚܦܨܚ ܠܗ. ܐܝܬܠܝ 0 ܡܢ 100 ܐܡܪܚ ܠܐ ܡܬܡܨܝܢܐ، ܐܝܬܠܝ ܡܢ 1 ܗܠ 49 ܡܢ 100 ܠܐ ܡܣܬܒܪܢܐ، 50 ܓܘ 100 ܡܕܘܕܠܢܐ، ܐܟܐ ܐܝܬܠܝ ܡܬܢܛܠܢܐ ܕܗܘܝ ܡܢ 51 ܗܠ 99. ܥܕܢܐ ܕܡܛܐ ܠܗ 100 ܦܝܫܠܗ ܚܬܝܬܐ، 99 ܝܠܗ ܡܬܢܛܠܢܐ، 100 ܚܬܝܬܐ، ܠܐ ܗܘܝܐ 99 ܐܡܪܚ ܚܬܝܬܐ، ܠܐ، ܣܒܒ ܐܝܬ 1 ܡܢ 100 ܝܠܗ ܠܐ ܒܪܐ ܡܢܕܝ. ܕܐܟܝ ܡܦܠܚܚ ܠܗ ܐܢ ܦܬܓܡܐ ܥܕܢܐ ܕܝܗܒܝ ܠܝ مثال. ܐܝܬܠܝ مثال ܩܕܡܝܐ ܝܠܗ ܢܦܠܬܐ ܕܩܢܝܐ ܒܬܪ ܓܕܝܬܐ. ܝܥܢܝ ܡܐ ܐܘܐ ܩܢܝܐ ܝܠܗ ܒܬܪ ܓܕܝܬܐ، ܡܐ ܝܠܗ ܡܘܡܟܢܘܬܐ ܕܢܦܠܬܐ ܕܝܗ ܒܬܪ ܓܕܝܬܐ؟ ܝܥܢܝ ܡܐ ܒܬܪ ܡܪܦܝܢ ܗܕܟܐ، ܡܐ ܝܠܗ ܡܘܡܟܢܘܬܐ ܕܢܦܠܬܐ ܕܝܗ؟ ܢܦܠ ܠܗ 100 ܓܘ 100. ܦܐ ܐܟܐ ܦܝܫܐ ܝܠܗ 100 ܓܘ 100، ܡܐ ܝܐܡܪܚ ܠܗ؟ ܚܬܝܬܐ. ܝܥܢܝ أكيد ܗܘܠܗ ܢܦܠܐ، ܣܒܒ ܐܢܐ ܩܡ ܡܪܦܝܢ ܠܗ، ܥܕܢܐ ܕܩܡ ܡܪܦܝܢ ܠܗ ܢܦܠ ܠܗ. ܐܝܬܠܝ ܓܠܝܬܐ ܕܦܬܐ ܩܕܡܝܬܐ ܓܘ قطعة ܕܙܘܙ̈ܐ. ܐܚܢܝ قطعة ܕܙܘܙ̈ܐ، ܐܝܬܠܢ ܓܘ قطعة ܕܙܘܙ̈ܐ ܐܢ ܬܟܪܚ ܠܗ ܗܕܟܐ، ܝܢ ܐܝܐ ܨܘܪܬܐ ܗܘܝܐ ܝܢ ܐܝܐ، ܝܢ ܨܘܪܬܐ ܝܢ ܟܬܒܬܐ، ܝܢ ܦܬܐ ܩܕܡܝܬܐ ܝܢ ܦܬܐ ܬܪܝ. ܦܐ ܐܟܐ ܐܝܬܠܝ ܡܘܡܟܢܘܬܐ ܓܘ قطعة ܕܙܘܙ̈ܐ، ܐܝܬܠܝ ܦܠܓܐ ܐܟܐ ܝܠܗ، ܦܠܓܐ ܐܟܐ، ܠܝܬܠܝ غير ܕܐܢ، ܐܝܬܠܝ ܬܪܝ، ܥܕܢܐ ܕܗܘܝ ܡܢܕܝ ܬܪܝ ܡܢܕܝܢ̈ܐ ܒܣ، ܦܠܓܐ ܐܟܐ ܝܠܗ، ܦܠܓܐ ܐܟܐ، ܝܥܢܝ 50 ܓܘ 100 ܐܟܐ ܝܠܗ، 50 ܓܘ 100 ܐܟܐ. ܥܕܢܐ ܕܛܠܒܝ ܡܢܝ ܦܬܐ ܩܕܡܝܬܐ ܡܐ ܝܠܗ ܡܘܡܟܢܘܬܐ؟ ܐܝܐ ܦܬܐ ܦܠܓܐ ܕܟܠܗ ܝܠܗ. قطعة ܕܙܘܙ̈ܐ ܟܠܗ ܝܠܗ ܬܪܝ ܦܬܘܬ̈ܐ. ܥܕܢܐ ܕܛܠܒܝ ܡܢܝ ܚܕ ܦܬܐ ܝܠܗ ܦܠܓܐ ܕܗܝ قطعة ܕܙܘܙ̈ܐ. ܥܕܢܐ ܕܗܘܐ ܦܠܓܐ 50 ܓܘ 100 ܡܐ ܐܡܪܚ ܠܗ؟ ܡܕܘܕܠܢܐ. ܐܘܐ ܒܐܡܪܚ ܠܗ ܡܕܘܕܠܢܐ، ܣܒܒ ܝܠܗ ܦܠܓܐ ܕقطعة ܕܙܘܙ̈ܐ. ܓܠܝܬܐ ܕܡܢܝܢܐ ܕܬܫܥܐ ܒܬܪ ܪܦܝܬܐ ܕܡܩܦܣܐ ܕܡܢܝܢܐ. ܡܩܦܣܐ ܕܡܢܝܢܐ ܐܢ ܬܟܪܚ ܠܗ ܝܠܗ زر، ܡܩܦܣܐ ܕܡܢܝܢܐ زر. ܐܘܐ زر ܕܡܛܠܚ ܠܗ ܓܘ لعبة ܛܘܠܝ، ܪܒܐ ܛܠܝܬ̈ܐ ܡܦܠܚܚ ܓܘܗ زر، ܐܬ ܗܘܐ ܗܕܟܐ، ܗܘܝ ܚܕ، ܐܟܐ ܬܠܬܐ، ܐܟܐ ܚܡܫܐ. ܡܢܝܢܐ ܕܡܩܦܣܐ ܕܡܢܝܢܐ ܡܐ ܗܘܝ؟ ܡܢܝܢܐ ܕܝܗ ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܒܣ ܐܢ ܡܢܝܢܐ ܐܝܬܠܝ ܓܘ ܡܩܦܣܐ ܕܡܢܝܢܐ ܡܢ 1 ܗܠ 6. ܗܘܠܗ ܛܠܒܐ ܡܢܝ ܓܠܝܬܐ ܕܡܢܝܢܐ ܕܬܫܥܐ ܒܬܪ ܪܦܝܬܐ ܕܡܩܦܣܐ ܕܡܢܝܢܐ، ܝܥܢܝ ܐܘ ܡܩܦܣܐ ܕܡܢܝܢܐ ܟܡܐ ܕܡܪܦܝܢ، ܟܡܐ ܕܡܪܦܝܢ، ܟܡܐ ܕܡܪܦܝܢ، ܡܛܝܢ ܚܕ ܓܗܐ ܕܦܠܛ ܠܝ ܡܢܝܢܐ ܕܬܫܥܐ؟ ܠܐ، مستحيل. ܝܥܢܝ مستحيل ܓܘ ܚܕ ܡܩܦܣܐ ܕܡܢܝܢܐ ܦܠܛ ܠܝ ܡܢܝܢܐ ܕܬܫܥܐ. ܦܐ ܥܕܢܐ ܕܗܘܐ ܡܢܕܝ 0 ܓܘ 100 ܠܐ ܒܪܐ ܡܐ ܐܡܪܚ ܠܗ؟ ܠܐ ܡܬܡܨܝܢܐ. ܐܘܐ ܝܠܗ ܠܐ ܡܬܡܨܝܢܐ، ܝܥܢܝ مستحيل ܒܪܐ، ܝܠܗ 0 ܡܢ 100. ܐܝܬܠܝ ܐܟܐ ܕܐܬܚ ܡܢܕܝ ܬܪܝ ܥܕܢܐ ܕܝܗܒܝ ܠܝ ܡܘܡܟܢܘܬܐ ܓܘ ܩܘܪܨܐ. ܕܐܟܝ ܡܦܠܚܚ ܠܗ ܩܘܪܨܐ؟ ܕܝܗ ܫܩܠܚ ܐܟܐ، ܒܣ ܕܝܠܦܚ ܕܐܟܝ ܡܦܠܛܚ ܠܗ ܩܘܪܨܐ. ܥܕܢܐ ܕܗܘܐ ܠܝ ܩܘܪܨܐ، ܐܢܐ ܒܚܙܝܢ ܦܠܓܐ ܕܗܝ ܩܘܪܨܐ، ܟܐ ܝܠܗ ܦܠܓܐ ܕܩܘܪܨܐ؟ ܝܥܢܝ ܗܕܟܐ. ܝܥܢܝ ܦܠܓܐ ܐܟܐ ܝܠܗ، ܦܠܓܐ ܐܟܐ. ܝܥܢܝ ܐܝܐ ܐܡܪܚ ܠܗ 50 ܓܘ 100. ܬܚܡܝܢܐ ܓܘ ܩܘܪܨܐ ܗܕܟܐ ܝܠܗ. ܐܢ ܐܟܐ ܓܪܫܢ خط، ܗܘ ܡܥܒܪܐ ܝܠܗ ܐܝ ܦܠܓܐ ܕܝ ܦܠܓܐ ܡܥܒܪܐ ܝܠܗ ربع ܕܝ، ܝܥܢܝ 25، ܐܝ 50 ܝܠܗ. ܦܠܓܐ ܕ50 ܟܡܐ ܝܠܗ؟ 25 ܐܟܐ، 25 ܐܟܐ. ܐܢ ܐܢܐ ܫܩܠ ܠܝ ܐܘܐ ܫܘܦܐ ܘܐܘܐ ܡܢܗ ܕܐܟܝ ܕܐܘܐ. ܐܢ ܫܩܠ ܠܝ ܐܘܐ ܬܪܘܝ ܡܘܚܕܕܐ، 50 ܘ25 ܡܐ ܒܪܝ، ܬܪܘܝ ܡܘܚܕܕܐ ܦܝܫܠܗܝ 75%. ܐܚܢܝ ܗܕܟܐ ܒܫܩܠܚ ܠܗ خضرة. ܐܢܐ لازم ܐܝܬܢ ܓܘ خيال ܕܝܝ ܕܐܟܝ ܝܠܗ تقسيم ܕܐܗܐ ܕܐܟܝ ܗܘܝܐ، ܦܠܓܐ ܕܝܗ ܝܠܗ 50، ربع ܕܝܗ ܝܠܗ 25، ܕܐܢܐ ܫܩܠܢ ܦܠܓܐ ܡܢ ربع ܕܐܟܝ ܕܝܗ ܒܫܩܠܢ ܐܝܐ 75. ܕܐܟܝ ܡܦܠܛܚ ܠܗ أسئلة ܕܝܗ. ܐܝܬܠܝ ܢܦܠܬܐ ܕܡܚܘܝܢܐ ܕܩܘܪܨܐ ܓܘ ܦܢܝܬܐ ܣܡܘܩܬܐ ܒܬܪ ܪܦܝܬܐ. ܐܝܬܠܝ ܐܘܐ ܡܚܘܝܢܐ ܕܩܘܪܨܐ، ܬܘ ܚܙܝ ܓܘ ألعاب ܪܒܐ خضرة، ܗܘܝܐ دائرة، ܐܝܬܠܢ ألعاب ܪܒܐ ܕܚܕ ܡܪܦܚ ܠܗ ܘܒܟܠܚ ܚܕ ܫܘܦܐ. ܡܐ ܝܠܗ ممكنܘܬܐ ܕܢܦܠ ܓܘ ܣܡܘܩܬܐ؟ ܐܚܢܝ ܡܐ ܒܐܡܪܚ ܣܡܘܩܬܐ ܘܠܐ ܫܩܠܬܐ ܪܒܐ ܡܢ ܕܗܝ خضرة، ܘܠܐ ܫܩܠܬܐ ܙܘܕܐ ܡܢ ܦܠܓܐ. ܝܥܢܝ ܡܐ ܙܘܕܐ ܡܢ ܦܠܓܐ؟ ܝܥܢܝ ܙܘܕܐ ܡܢ 50. ܒܣ ܠܐ ܝܠܗ ܫܩܠܬܐ ܠܗ ܟܠܗ، ܝܥܢܝ ܠܐ ܝܠܗ ܐܦ ܐܝ، ܐܘ، ܐܦ ܐܟܐ ܗܘܝܐ ܣܡܘܩܬܐ، ܠܐ ܝܠܗ ܣܡܘܩܬܐ ܟܠܗ، ܐܝܬ ܚܕ ܫܘܦܐ ܠܐ ܝܠܗ ܣܡܘܩܐ. ܥܕܢܐ ܕܗܘܐ ܒܘܫ ܪܒܐ ܡܢ 50 ܘܠܐ ܝܠܗ ܟܠ 100 ܓܘ 100، ܡܐ ܐܡܪܚ ܠܗ؟ ܡܬܢܛܠܢܐ. ܐܟܐ ܦܐܫ ܡܬܢܛܠܢܐ. ܣܒܒ ܙܘܕܐ ܝܠܗ ܡܢ ܦܠܓܐ، ܒܣ ܠܐ ܝܠܗ ܟܠܗ ܣܡܘܩܐ، ܦܒܐܡܪܚ ܠܗ ܡܬܢܛܠܢܐ. ܒܚܙܚ ܕܝ ܛܠܝܒ ܠܗ ܡܢܝ ܣܡܘܩܐ. ܒܚܙܝܢ ܣܡܘܩܐ ܓܘ ܕܗܘ ܩܘܪܨܐ ܟܡܐ ܫܩܝܠܐ ܫܘܦܐ؟ ܙܘܕܐ ܡܢ ܦܠܓܐ، ܙܘܕܐ ܡܢ ܦܠܓܐ ܒܐܡܪܚ ܠܗ ܡܬܢܛܠܢܐ. ܕܝ ܗܠ ܐܟܐ، ܚܕ ܡܢܕܝ، ܚܕ ܬܚܡܢܬܐ ܐܝܬܠܢ ܐܟܐ ܐܡܪܢ ܕܐܟܝ ܡܩܣܡܚ ܠܗ، ܝܕܥܚ 0 ܡܢ 100 ܝܠܗ، 50 ܓܘ 100، 100 ܓܘ 100، ܕܐܟܝ ܢܦܠܬܐ ܕܩܢܝܐ، أكيد 100 ܓܘ 100 ܢܦܠ ܠܗ. ܐܝܬܠܝ ܡܢܕܝ ܬܪܝ، ܓܠܝܬܐ ܕܦܬܐ ܩܕܡܝܬܐ ܓܘ قطعة ܕܙܘܙ، ܓܘ قطعة ܕܙܘܙ ܗܪ ܬܪܝ ممكنܘܬܐ ܐܝܬܠܗ ܦܠܛܐ. ܝܢ ܐܝܐ ܦܠܛܐ ܝܠܗ ܝܢ ܐܘ ܦܠܛܐ. ܦܦܠܓܐ ܐܟܐ، ܦܠܓܐ ܐܟܐ ܝܠܗ. 50 ܓܘ 100 ܦܝܫܐ ܡܬܢܛܠܢܐ. ܕܝ ܐܬܚ ܟܬܒܬܐ ܕܡܘܡܟܢܘܬܐ. ܕܐܟܝ ܟܬܒܚ ܠܗ ܡܘܡܟܢܘܬܐ؟ ܐܟܐ ܕܝܪܚ موضوع ܕܝܢ ܕܩܡ ܫܩܠܚ ܠܗ ܕܐܟܝ ܡܫܢܚ ܠܗ، ܡܫܚܠܦܚ ܠܗ ܡܢܝܢܐ ܥܣܝܪܝܐ ܠܦܚܡܘܬܐ ܐܡܝܬܐ ܝܢ ܬܘܪܐ ܝܢ ܦܚܡܘܬܐ ܐܡܝܬܐ ܕܝܗ ܐܝ ܬܢܝܬܐ ܝܠܗ، ܬܢܝܬܐ ܕموضوع ܩܕܡܝܐ ܕܩܡ ܫܩܠܚ ܠܗ. ܟܬܒܬܐ ܕܡܘܡܟܢܘܬܐ. ܡܘܡܟܢܘܬܐ ܕܢܚܬܐ ܕܡܛܪܐ ܒܨܦܪܐ ܝܠܗ 35%. ܟܡܐ ܩܡ ܝܗܒܝ ܠܗ ܠܝ ܡܘܡܟܢܘܬܐ ܕܢܚܬܐ ܕܡܛܪܐ؟ 35%. ܒܫܩܠܢ 35%. ܡܐ ܝܠܗ ܛܠܒܐ ܡܢܝ ܓܘ ܐܟܐ؟ ܓܘ سؤال ܐܝ 35، ܘܠܐ ܛܠܒܐ ܡܢܝ ܟܬܘܒ ܠܗܕܘ ܡܘܡܟܢܘܬܐ ܒܨܘܪܬܐ ܕܡܢܝܢܐ ܥܣܝܪܝܐ ܘܬܘܪܝܐ. ܡܢܝܢܐ ܥܣܝܪܝܐ، ܝܥܢܝ ܗܕܟܐ ܡܢܝܢܐ ܐܝܬܠܗ ܦܪܫܐ. ܕܐܟܝ ܡܚܘܠܚ ܠܗ ܡܢܝܢܐ ܥܣܝܪܝܐ؟ ܥܒܕܚ ܠܗ ܬܢܝܬܐ ܚܕܐ ܓܗܐ ܐܚܪܬܐ، ܡܢ ܐܡܪܬܐ ܛܠܝܟܘܢ ܐܡܪܝ، ܦܚܡܘܬܐ ܐܡܝܬܐ ܡܢܕܝ ܩܕܡܝܐ ܒܟܬܒܚ ܠܗ ܥܠ ܨܘܪܬܐ ܕܦܚܡܐ. 35 ܡܬܒܚ ܠܗ ܐܟܐ، 100 ܡܬܒܚ ܠܗ ܐܟܐ. أول ܐܘܪܚܐ ܝܠܗ ܗܕܟܐ. أول خطوة ܐܝܐ ܝܠܗ. ܕܝܗ ܒܐܬܚ ܕܐܟܝ ܟܬܒܚ ܠܗ ܒܨܘܪܬܐ ܕܡܢܝܢܐ ܬܘܪܝܐ؟ ܒܣ ܟܬܒܚ ܠܗ ܒܨܘܪܬܐ ܒܘܫ ܦܫܝܛܬܐ. 35 100 ܒܩܒܠܝ ܠܗ ܦܠܝܓܘܬܐ ܠܕܐܢܝ ܡܢܝܢܐ؟ ܒܩܒܠܝ ܠܗ ܦܠܝܓܘܬܐ ܠܡܢܝܢܐ ܕܚܡܫܐ، ܣܒܒ ܬܪܘܝ ܥܦܝܦܐ ܕܚܡܫܐ ܝܠܗ. ܦܠܓ ܚܡܫܐ، ܥܕܢܐ ܕܐܡܪܢ ܐܟܐ ܦܠܓ ܚܡܫܐ، لازم ܐܦ ܐܟܐ ܗܪ ܗܕܟ ܦܠܓ ܚܡܫܐ. 35 ܦܠܓ ܚܡܫܐ ܟܡܐ ܝܠܗ؟ ܫܒܥܐ. 100 ܟܡܐ ܚܡܫܐ ܐܝܬ ܓܘܗ؟ 100 ܟܡܐ ܚܡܫܐ ܐܝܬ ܓܘܗ؟ 20. ܐܝܐ ܝܠܗ ܬܘܪܐ ܒܘܫ ܦܫܝܛܬܐ. ܕܝܗ ܐܬܚ ܕܐܟܝ ܟܬܒܚ ܠܗ ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ. ܥܕܢܐ ܕܗܘܐ ܠܝ ܗܕܟܐ 35%، ܐܡܪܢ ܡܢܕܝ ܩܕܡܝܐ ܡܨܬܚ ܠܗ 35 ܡܢ 100، ܐܠܬܚ ܡܬܒܢ 100. ܐܝܬܠܝ ܦܠܝܓܘܬܐ. ܥܕܢܐ ܕܗܘܝܐ ܦܠܓ 100، ܟܡܐ ܨܝܦܪ ܐܝܬܠܝ؟ ܚܕ، ܬܪܝ. ܡܫܢܝܢ ܦܪܘܫܐ، ܡܢܝܢܐ ܕܠܐ ܗܘܐ ܠܗ ܦܪܘܫܐ، ܝܥܢܝ ܐܟܐ ܗܘܐ ܡܬܒܐ ܦܪܘܫܐ ܕܝܗ، ܡܨܠܢ ܗܘ ܡܢܝܢܐ. ܡܫܢܝܢ ܐܘ ܦܪܘܫܐ ܦܠܝܓܘܬܐ ܝܠܗ، ܝܥܢܝ ܣܡܠܐ ܟܡܐ؟ ܬܪܝ ܫܘܦܢ̈ܐ. ܐܘܐ ܚܕ، ܐܘܐ ܬܪܝ، ܡܨܠܢ ܦܪܘܫܐ ܘܨܝܦܪ. ܐܬܝܢ ܐܟܕܢ ܡܢ حل ܕܝܝ ܒܝܢ ܦܪܘܫܐ ܗܬܝܩܐ ܘܚܕܬܐ ܗܪ ܬܪܝ ܡܢܝܢ̈ܐ ܝܠܗܝ؟ ܗܐ، ܒܫܝܦܢ ܦܪܘܫܐ ܗܬܝܩܐ ܘܐܝ ܒܫܝܦܢ ܦܝܫܠܗ ܡܢܝܢܐ ܥܣܝܪܝܐ. ܕܝܗ ܐܬܚ ܐܘ ܡܢܝܢܐ ܥܣܝܪܝܐ ܕܐܟܝ ܟܬܒܚ ܠܗ ܒܨܘܪܬܐ ܕܦܚܡܘܬܐ ܐܡܝܬܐ ܘܬܘܪܐ. ܟܠ ܡܢܝܢܐ ܥܣܝܪܝܐ ܕܡܚܘܠܚ ܠܗ ܦܚܡܘܬܐ ܐܡܝܬܐ، ܐܡܪܢ ܚܕ ܐܘܪܚܐ ܝܠܗ ܥܒܕܚ ܠܗ ܒܘܬ 100. ܥܕܢܐ ܕܗܘܝܐ ܒܬ 100 ܦܪܘܫܐ ܡܫܢܚ ܠܗ ܠܝܡܝܢܐ ܟܡܐ ܫܘܦܢ̈ܐ؟ ܗܪ ܬܪܝ ܫܘܦܢ̈ܐ، ܣܒܒ ܐܝܬܠܝ ܬܪܝ ܨܝܦܪ̈ܐ. ܡܨܠܢ ܠܗ ܡܢܝܢܐ. ܡܫܢܝܢ ܠܝܡܝܢܐ ܬܪܝ، ܐܘܐ ܚܕ ܡܢܝܢܐ ܝܠܗ، ܒܣܢܩܢ ܚܕ ܐܚܪܢܐ. ܥܕܢܐ ܕܠܐ ܗܘܐ ܠܝ ܡܢܝܢܐ، ܐܢܐ ܡܙܝܕܢ ܨܝܦܪ ܘܒܐܡܪܢ ܐܘܐ ܬܪܝ، ܡܬܒܢ ܦܪܘܫܐ، ܒܚܙܝܢ ܒܝܢ ܦܪܘܫܐ ܥܬܝܩܐ ܘܚܕܬܐ ܟܡܐ ܡܢܝܢܐ ܝܠܗ؟ ܬܪܝ، ܒܫܝܦܢ ܝܢܐ. ܘܥܕܢܐ ܕܚܙܝܢ ܒܬܪ ܦܪܘܫܐ ܐܘ ܚܕܬܐ ܠܝܬ ܟܘ ܡܢܕܝ ܘܠܐ ܡܢܝܢܐ، ܐܦ ܗܘ ܒܫܝܦܢ ܠܗ، ܦܐܫ ܒܣ ܡܨܠܢ ܪܡܙܐ ܕܚܡܘܬܐ ܐܡܝܬܐ. ܕܐܟܝ ܡܚܘܠܚ ܠܗ ܠܡܢܝܢܐ ܬܒܪܐ؟ ܐܡܪܢ ܐܝܐ 60 ܡܢ 100، ܨܝܦܪ ܬܚܬܝܐ ܐܙܠ ܡܢ ܨܝܦܪ ܥܠܝܐ. ܐܬܝܢ 6، 10، ܦܠܚ ܟܡܐ ܥܒܕܚ ܠܗܝ؟ ܥܦܝܦܐ ܕܡܢܝܢܐ ܬܪܝ ܝܠܗܝ. ܐܝܐ ܐܝܒܗ ܬܠܬܐ، ܐܝܐ ܚܡܫܐ. ܐܘܐ ܝܠܗ ܡܢ ܬܒܪܐ ܒܘܫ ܦܫܝܛܐ. ܕܝܐ ܐܬܚ ܐܘܐ ܕܐܟܝ ܡܚܘܠܚ ܠܗ ܠܡܢܝܢܐ ܥܣܝܪܐ ܦܚܡܘܬܐ ܐܡܝܬܐ. ܡܐ ܐܡܪܢ؟ ܒܚܘܠܚ ܠܗ ܟܠ ܬܒܪܐ ܠܦܚܡܘܬܐ ܐܡܝܬܐ، ܐܡܪܢ ܒܚܙܚ ܬܚܬܝܐ ܕܗܘ ܡܢܝܢܐ. ܡܨܚ ܐܚܢܝ ܗܘ ܡܢܝܢܐ ܡܥܦܦܚ ܠܗ ܒܬ ܚܕ ܡܢܝܢܐ ܦܠܛ 100؟ 25 ܒܬ ܟܡܐ ܦܠܛܐ 100؟ ܟܡܐ 25 ܦܝܫܐ 100؟ ܐܪܒܥܐ. ܝܥܢܝ ܒܐܬܚ ܠܬܚܬ ܥܒܕܢ ܒܬ ܐܪܒܥܐ. ܗܪ ܠܬܚܬ ܥܒܕܢ ܒܬ ܐܪܒܥܐ؟ ܠܐ، لازم ܐܦ ܠܥܠ ܗܪ ܗܕܟ، نفس ܕܡܢܕܝ. ܬܫܥܐ ܒܬ ܐܪܒܥܐ ܟܡܐ ܝܠܗ؟ ܐܝܬܠܝ 25 ܒܬ ܐܪܒܥܐ ܝܠܗ 100. ܬܫܥܐ ܒܬ ܐܪܒܥܐ ܝܠܗ 36. ܕܝܐ ܐܝܐ ܒܫܩܠܢ ܗܘ ܡܢܝܢܐ، ܒܫܩܠܢ ܡܬܒܢ ܒܣ ܪܡܙܐ ܕ100، ܦܚܡܘܬܐ ܐܡܝܬܐ. ܐܬܝܢ ܟܬܒܢ ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ، ܐܘ ܡܫܢܝܢ ܝܢ ܐܡܪܚ 36 ܡܢ 100 ܦܝܫܐ 36 ܡܢ 100. ܡܢܝܢܐ ܥܣܝܪܝܐ، 0 ܦܪܘܫܐ 36 ܡܢ 100. ܝܢ ܒܐܡܪܚ ܡܫܢܚ ܠܗ ܦܪܘܫܐ ܬܪܝ ܫܘܦܢ̈ܐ ܠܣܡܠܐ، ܣܒܒ ܐܝܬܠܝ ܦܠܝܓܘܬܐ ܐܘ ܦܪܘܫܐ ܐܟܐ ܝܠܗ ܚܕ ܬܪܝ، ܡܬܒܚ ܦܪܘܫܐ ܨܝܦܪ. ܕܝܐ ܦܪܩ ܠܗ ܠܫܢܐ، ܐܝܐ تقريباً ܐܝܐ ܝܠܗ مراجعة ܕܗܘ موضوع قديم. ܕܝܐ ܒܫܩܠܚ مثال ܬܪܝ، ܡܬܢܛܠܢܘܬܐ ܒܝܢ ܬܪܝ ܓܕܫ̈ܐ، ܝܥܢܝ ܡܬܢܛܠܢܘܬܐ ܐܢܐ ܒܐܬܝܢ ܥܒܕܚ ܡܬܢܛܠܢܘܬܐ ܒܝܢ ܬܪܝ ܡܢܕܝܢ̈ܐ، ܐܝܢܝ ܒܘܫ ܪܒܐ، ܐܝܢܝ ܒܘܫ ܡܪܐ ܡܘܡܟܢܘܬܐ ܕܐܘ ܒܘܫ ܪܒܐ ܝܠܗ، ܐܝܢܝ ܒܘܫ ܒܨܘܪܐ ܝܠܗ ܡܪܐ ܡܘܡܟܢܘܬܐ ܕܝܗ. ܒܫܩܠܚ ܛܘܦܣܐ ܬܪܝ ܝܠܗ ܡܬܢܛܠܢܘܬܐ ܒܝܢ ܬܪܝ ܓܕܫ̈ܐ. ܡܨܝܢܬܐ ܝܠܗ ܠܚܕ ܐܕܫܐ ܡܢ ܝܥܝܬ̈ܐ ܕܗܘܝ ܗܒܒ̈ܐ، ܐܝܬܠܗܝ ܗܒܒ̈ܐ، ܡܐ ܐܝܬܠܗܝ؟ ܗܒܒ̈ܐ ܚܘܪ̈ܐ، ܒܦܚܡܘܬܐ ܕܟܡܐ؟ ܦܚܡܘܬܐ ܕܗܒܒ̈ܐ ܚܘܪ̈ܐ ܝܠܗ 25 ܡܢ 100، ܘܦܚܡܘܬܐ ܕܗܒܒ̈ܐ ܣܡܘܩ 25 ܡܢ 100. ܦܚܡܘܬܐ ܕܗܒܒ̈ܐ ܙܗܪܝܐ ܝܠܗ 50%. ܐܝܐ ܗܘܠܗ ܟܬܝܒܬܐ ܓܘ ܟܬܒܐ، ܐܢܐ ܒܣ ܡܨܠܢ ܠܗ ܗܕܟܐ ܒܘܫ ܗܘܐ ܣܢܝ ܩܡܝܢܝ، ܒܘܫ ܬܙܐ ܡܢ ܗܘ ܟܠܗ ܚܕ مثال ܟܬܝܒܐ ܚܠܛ. ܡܬܘܢܐ ܩܡܝܢܝ ܚܘܪ̈ܐ ܝܠܗ 25، ܣܡܘܩܐ 25. ܕܝܐ ܐܢܐ ܒܠܐ ܡܐ ܕܡܒܩܪܝ ܠܝ سؤال ܒܝܕܥܢ ܐܝܢܝ ܝܠܗ ܒܘܫ ܡܪܐ ܡܘܡܟܢܘܬܐ، 50% ܒܘܫ ܡܪܐ ܡܘܡܟܢܘܬܐ ܝܠܗ. ܙܗܪܝܐ ܒܘܫ ܪܒܐ ܝܠܗ. ܐܬܝܢ ܐܝܢܝ ܝܠܗ ܕܐܟܝ ܚܕܕܐ 70% ܡܘܡܟܢܘܬܐ، ܚܘܪ̈ܐ ܘܣܡܘܩܐ ܥܕܢܐ ܕܗܘܐ ܡܢܕܝ، ܬܪܝ ܡܢܕܝܢ̈ܐ نفس ܡܘܡܟܢܘܬܐ ܐܝܬܠܗܝ، نفس ܦܚܡܘܬܐ، ܐܢܐ ܐܡܪܚ ܠܗ ܝܠܗ 70% ܡܘܡܟܢܘܬܐ. ܕܝ ܚܙܚ ܡܐ ܝܠܗ ܛܠܒܐ ܡܢܝ؟ ܦܚܡ ܒܝܢ ܚܘܪ̈ܐ ܘܙܗܪܝܐ. ܐܬܝܢ ܚܙܝܢ ܚܘܪ̈ܐ. ܟܬܒܢ ܠܥܠ ܡܢܝܗܝ ܟܡܐ ܝܠܗܝ؟ 25 ܡܢ 100. ܙܗܪܝܐ ܟܡܐ ܝܠܗܝ؟ 50%. ܐܝܡܢ ܒܘܫ ܪܒܐ، 50 ܝܢ 25؟ 50 ܒܘܫ ܪܒܐ ܝܠܗ، ܒܐܡܪܚ ܙܗܪܝܐ ܝܠܗܝ ܒܘܫ ܡܪܐ ܡܘܡܟܢܘܬܐ. ܕܝܐ ܒܐܬܚ ܫܩܠܚ ܣܡܘܩܐ ܐܘ ܙܪܩܐ. ܐܝܬܠܝ ܐܘܐ ܩܘܪܨܐ ܗܘܠܗ ܡܦܠܓܐ، ܐܝܬܠܝ ܐܟܐ ܦܠܓܐ ܕܐܘܐ ܝܪܩܐ ܝܠܗ، ܐܟܐ ܐܝܬܠܝ ربع ܕܝܗ ܝܠܗ ܣܡܘܩܐ، ܐܟܐ ܐܝܬܠܝ ܙܪܩܐ. ܘܠܐ ܛܠܒܐ ܡܢܝ ܦܚܡܬܐ ܒܝܢ ܣܡܘܩܐ ܘܙܪܩܐ. ܒܐܬܝܢ ܚܙܢ ܣܡܘܩܐ ܟܡܐ ܝܠܗܝ؟ ܙܪܩܐ، ܐܝܐ ܝܠܗ ܝܗܒܠܝ 25% ܓܘ كتاب. ܐܟܐ ܓܘ ܟܬܒܐ ܝܠܗ ܟܬܝܒܐ 25%، ܐܝܐ ܝܠܗ 50%. ܣܡܘܩܐ ܟܡܐ ܝܠܗܝ؟ 25. ܐܢܐ ܟܡܐ ܝܠܗܝ؟ 25. ܙܪܩܐ ܝܠܗ 25. ܐܝܡܢ ܡܢܝܗܝ ܒܘܫ ܪܒܐ ܝܠܗܝ؟ ܐܦ ܚܕ ܡܢܝܗܝ. نفس ܕܡܢܕܝ ܝܠܗܝ. ܐܟܐ ܡܐ ܒܐܡܪܚ ܝܠܗܝ 70% ܡܘܡܟܢܘܬܐ. ܐܬܚ ܠܕܘܪܫܐ، ܦܐܬܐ ܕ160. ܐܚܬܘܢ ܡܚܝܝܬܘܢ ܡܢ 1 ܗܠ 5، 6 ܒܟܝܦܘܟܘܢ، ܡܚܠܘ ܐܚܬܘܢ ܒܐܝܕܐ ܕܓܢܘܟܘܢ ܕܝܕܥܝܬܘܢ. ܡܪܐ ܝܠܗ ܡܪܢ ܕܘܪܫܐ، 4 ܒ5، ܛܡܪܬܐ ܕܣܝܣܠܐ ܚܦܪܝܐ ܒܥܕܢܐ ܕܪܡܝܬܐ ܓܘ ܡܝܐ. ܐܝܬܠܝ ܡܝܐ ܘܐܝܬܠܝ ܣܝܣܠܐ ܕܡܪܦܝܢ ܓܘ ܡܝܐ. ܒܥܕܢܐ ܕܩܡ ܪܦܝܢ، ܡܐ ܒܪܐ ܠܗ ܓܘ ܡܦܠܬܐ ܕܝܝ، ܛܡܪܬܐ ܕܝܝ ܓܘ ܡܝܐ؟ أكيد ܛܡܪܐ ܓܘ ܡܝܐ، ܝܥܢܝ ܡܐ ܦܝܫܠܗ؟ ܚܬܝܬܐ. ܘܢܨܝܚܘܬܘܟ ܓܘ ܒܘܩܪܢܐ ܕܫܘܠܡܐ ܕܫܢܬܐ، ܓܘ ܫܘܠܡܐ ܕܫܢܬܐ، ܢܨܝܚܘܬܘܟ، نجاح ܕܝܘܟ ܓܘ ܫܘܠܡܐ ܕܫܢܬܐ، ܡܐ ܒܗܘܝܐ؟ ܝܢ ܒܢܓܚܚ، ܝܥܢܝ ܕܝ ܐܢܐ ܥܒܕܢ امتحان، ܝܢ ܒܢܓܚܢ ܝܢ ܠܐ ܢܓܚܢ. ܬܪܝ ܡܢܕܝܢ̈ܐ ܐܝܬܠܝ، ܠܝܬܠܝ ܚܕ ܡܢܕܝ ܬܠܬܐ، ܝܢ ܒܢܓܚܢ ܝܢ ܠܐ. ܦܡܐ ܦܝܫܐ؟ 50%. ܘܐܢ ܐܚܪܢܐ ܒܥܒܕܝܬܘܢ ܠܗ، ܡܚܠܝܬܘܢ ܠܗ ܓܘ ܒܝܬܐ ܘܒܚܙܝܬܘܢ ܕܐܟܝ ܝܠܗ حلول. ܕܝܐ ܒܐܙܚ موضوع ܚܕܬܐ، ܦܚܡܬܐ ܒܝܢ ܡܘܡܟܢܘ̈ܬܐ. ܐܝܐ موضوع ܗܪ تقريبا ܕܚܕܢܐ ܝܠܗ. ܦܚܡܬܐ ܒܝܢ ܡܘܡܟܢܘ̈ܬܐ ܝܠܗ ܒܣ. ܒܚܙܝܢ ܐܝܬܠܝ ܡܘܡܟܢܘ̈ܬܐ، ܡܘܡܟܢܘ̈ܬܐ ܡܐܝܟܐ ܒܐܬܝܐ؟ ܒܐܬܝܐ ܡܢ ܢܣܝܘܢܐ. ܢܣܝܘܢܐ ܝܥܢܝ ܡܐ؟ ܝܥܢܝ تجربة. تجربة ܡܠܐ ܕܐܟܝ ܪܡܝܬܐ ܕܡܩܦܣܐ ܕܡܢܝܢܐ. ܐܝܬܠܝ ܡܩܦܣܐ ܕܡܢܝܢܐ. ܐܘܐ ܝܠܗ ܡܩܦܣܐ ܕܡܢܝܢܐ، ܐܝܐ ܝܠܗ ܚܕ ܢܣܝܘܢܐ. ܩܡܘ ܝܠܗ ܦܝܫܐ ܚܕ ܢܣܝܘܢܐ؟ ܣܒܒ ܐܢܐ ܥܕܢܐ ܕܡܪܦܝܢ ܡܩܦܣܐ ܕܡܢܝܢܐ ܦܠܛ ܠܝ ܦܠܛܐ. ܢܣܝܘܢܐ ܝܠܗ ܐܘ ܡܢܕܝ ܕܥܒܕܚ ܕܦܠܛܝ ܠܝ ܒܙܘܕܐ ܡܢ ܚܕ ܦܠܛܐ. ܕܝܐ ܒܐܬܚ ܪܡܝܬܐ ܕܡܩܦܣܐ ܕܡܢܝܢܐ، ܡܐ ܦܝܫܝ ܦܠܛܐ ܕܐܝܐ؟ ܐܝܬܠܝ ܦܠܛܐ ܕܡܩܦܣܐ. ܦܠܛܐ ܕܡܩܦܣܐ ܕܡܢܝܢܐ ܝܠܗ ܕܐܝ ܢܣܝܘܢܐ، ܝܠܗ ܝܢ ܚܕ ܦܠܛܝ، ܝܢ ܬܪܝ، ܝܢ ܬܠܬܐ، ܝܢ ܐܪܒܥܐ، ܝܢ ܚܡܫܐ، ܝܢ ܐܫܬܐ. ܐܢܐ ܟܠܝܗܝ ܦܠܛܐ ܕܡܩܦܣܐ ܕܡܢܝܢܐ ܐܢܐ ܝܠܗܝ، ܡܢ 1 ܗܠ 6. قطعة ܕܙܘܙ̈ܐ، قطعة ܕܙܘܙ̈ܐ ܬܚܪܚ ܝܠܗ ܗܕܟܐ ܕܚܕܢܐ قطعة ܕܙܘܙ̈ܐ. ܐܝܐ قطعة ܕܙܘܙ̈ܐ ܟܡܐ ܦܠܛܐ ܐܝܬܠܗ؟ ܬܪܝ، ܝܢ ܙܥܘܪܬܐ ܝܢ ܟܬܘܒܬܐ، ܝܢ ܦܐܬܐ ܩܕܡܝܬܐ ܝܢ ܬܪܝ. ܓܘ قطعة ܕܙܘܙ̈ܐ ܐܝܬܠܝ ܝܢ ܙܥܘܪܬܐ ܝܢ ܟܬܘܒܬܐ. ܐܢܐ ܬܪܝ ܦܠܛܐ ܐܝܬܠܝ، ܐܟܐ ܐܝܬܠܝ ܐܫܬܐ ܦܠܛܐ، ܐܟܐ ܬܪܝ. ܓܕܫܐ، ܡܐ ܝܠܗ معنى ܕܓܕܫܐ؟ ܓܕܫܐ ܝܠܗ ܟܢܘܫܬܐ ܚܒܫܐ ܡܢ ܚܕ ܦܠܛܐ ܐܘ ܙܘܕܐ. ܝܥܢܝ ܥܕܢܐ ܕܛܠܒܝ ܡܢܝ ܚܕ ܓܕܫܐ، ܠܐ ܛܠܒܝ ܠܝ ܟܠܗ ܦܠܛܐ، ܒܐܡܪܝ ܓܕܫܐ، ܡܐ ܝܠܗ ܡܘܡܟܢܘܬܐ ܕܓܕܫܐ ܕܗܘܐ ܪܒ ܡܢ 4؟ ܒܚܙܝܢ ܪܒ ܡܢ 4 ܓܘ ܕܐܢܐ أرقام ܐܝܢܝ ܝܠܗ ܡܢܝܢܐ؟ ܐܝܬܠܝ ܬܪܝ ܪܒ ܡܢ 4 ܝܠܗܝ. ܦܝܫܝ ܙܘܕܐ ܡܢ ܚܕ ܝܢ ܙܘܕܐ ܡܢ ܚܕ ܝܠܗ ܓܕܫܐ ܕܚܒܫ ܙܘܕܐ ܡܢ ܚܕ ܦܠܛܐ. ܕܝܐ ܒܐܬܚ ܠܐܟܐ ܦܚܡܬܐ ܒܝܢ ܬܪܝܢ ܡܘܡܟܢܘ̈ܬܐ. ܦܚܡܬܐ ܒܝܢ ܬܪܝܢ ܡܘܡܟܢܘ̈ܬܐ، ܐܢܐ ܒܝܗܒܢ ܠܘܟܘܢ ܟܝܣܐ ܚܒܫܐ ܐܫܬܐ ܓܘܬܬ̈ܐ ܙܪܩܐ ܘܐܫܬܐ ܣܡܘܩܐ ܘܬܠܬܐ ܝܪܩܐ ܘܚܕ ܫܥܘܬܐ. ܡܐ ܝܠܗ ܦܚܡܬܐ ܒܝܢ ܣܡܘܩܬܐ ܘܐܘ ܝܪܘܩܬܐ؟ ܐܝ ܡܡܢܝ ܒܘܫ ܡܪܐ ܡܘܡܟܢܘܬܐ؟ ܣܡܘܩܬܐ ܝܢ ܝܪܘܩܬܐ؟ ܒܚܙܝܢ ܐܟܐ ܟܡܐ ܐܝܬܠܝ ܣܡܘܩܐ؟ ܐܫܬܐ ܝܠܗ، ܒܟܬܒܢ ܐܟܐ ܪܫ ܣܡܘܩܐ. ܟܡܐ ܝܪܩܐ ܐܝܬܠܝ؟ ܬܠܬܐ. ܐܝ ܡܡܢܝ ܒܘܫ ܪܒܐ ܝܠܗ؟ ܐܫܬܐ ܒܘܫ ܪܒܐ. ܐܫܬܐ ܐܝܢܝ ܝܠܗ؟ ܣܡܘܩܐ. ܐܡܪܢ ܣܡܘܩܐ ܝܠܗ ܒܘܫ ܪܒܐ ܡܘܡܟܢܘܬܐ. ܐܬܚ ܠܐܟܐ ܣܡܘܩܬܐ ܐܘ ܙܪܩܐ. ܒܚܙܝܢ ܣܡܘܩܬܐ ܟܡܐ ܝܠܗ؟ ܐܫܬܐ. ܙܪܩܐ ܟܡܐ ܝܠܗ؟ ܗܪ ܗܕܟ. ܥܕܢܐ ܕܗܘܝ نفس ܕܡܢܕܝ ܡܐ ܒܐܡܪܚ ܠܗܝ؟ ܫܩܠܢ ܐܟܐ نفس ܕܡܢܕܝ، ܡܐ ܐܡܪܢ؟ ܝܠܗܝ ܫܘܝܐ ܓܘ ܡܘܡܟܢܘܬܐ. ܝܠܗܝ ܫܘܝܐ ܓܘ ܡܘܡܟܢܘܬܐ. ܝܥܢܝ نفس ܕܡܢܕܝ ܝܠܗ، ܦܐ ܐܚܢܝ ܠܐ ܗܘܝ ܐܡܪܚ ܐܢܐ ܒܘܫ ܪܒܐ ܡܢܕܝ، ܣܒܒ نفس ܕܡܢܕܝ ܝܠܗ. ܕܝܐ ܐܬܚ ܘܠܐ ܛܠܒܐ ܡܢܝ ܟܬܘܒ 0 ܡܢ 100، ܐܘ ܙܥܘܪ ܡܢ 50، ܝܢ 50، ܝܢ ܪܒ ܡܢ 50، ܝܢ 100%. ܚܕ ܡܢ ܕܐܢܐ ܒܟܬܒܚ ܠܗ ܠܕܐܢܐ أمثلة ܐܢܐ موجودة ܓܘ ܟܬܒܐ ܕܝܐ ܒܐܡܪܢ ܠܗ. ܐܟܐ ܘܠܐ ܐܡܪܐ ܟܠܝܗܝ ܬܠܡܝ̈ܕܐ، ܦܐܬܐ ܕ163 ܦܬܘܚܘ ܠܗ، ܚܙܘ ܘܠܐ ܐܡܪܐ ܛܠܢ مثال ܩܡ ܐܠܦ. ܟܠܝܗܝ ܬܠܡܝ̈ܕܐ ܕܣܕܪܐ ܫܒܝܥܝܐ ܗܕܝܪ̈ܐ ܝܢܐ ܓܘ ܡܕܪܫܬܐ ܐܕܝܘܡ. ܫܪܐܝܠ ܕܚܕ ܬܠܡܝܕܐ ܓܘ ܣܕܪܐ ܫܒܝܥܝܐ، ܡܐ ܝܠܗ ܡܘܡܟܢܘܬܐ ܕܗܘܐ ܫܪܐܝܠ ܗܕܝܪܐ ܓܘ ܡܕܪܫܬܐ ܐܕܝܘܡ؟ ܕܝܐ ܐܝܬܠܝ ܐܘܐ ܣܕܪܐ ܕܝܠܘܦܐ ܕܣܕܪܐ ܫܒܝܥܝܐ ܝܠܗ. ܟܠܝܗܝ ܐܬܐ ܠܗ ܫܩܠ ܠܗ حضور، ܟܠܗ ܦܠܛ ܠܗ ܚܕܝܪܐ ܐܕܝܘܡ. ܫܪܐܝܠ ܚܕ ܡܢ ܕܐܢܝ ܬܠܡܝ̈ܕܐ، ܡܐ ܝܠܗ ܡܘܡܟܢܘܬܐ ܕܫܪܐܝܠ ܗܘܐ ܚܕܝܪܐ ܐܕܝܘܡ؟ ܐܡܪܚ 100%، ܣܒܒ مادام ܠܝܬ ܠܝ غياب، ܟܠܗ ܝܠܗ ܚܕܝܪܐ، أكيد ܐܢ ܗܘ طالب ܓܘ ܕܐܘܐ صف، أكيد ܐܦ ܗܘ ܝܠܗ ܚܕܝܪܐ. ܦܒܐܡܪܚ ܐܘܐ ܝܠܗ 100% ܝܠܗ ܚܕܝܪܐ. ܐܬܚ ܒܝܬ. ܠܐ ܗܘܐ ܒܪܡܫܐ ܥܒܝܪܐ ܫܘܦܐ ܠܥܝܒ̈ܐ ܓܘ ܫܡܝܐ. ܡܐ ܝܠܗ ܡܘܡܟܢܘܬܐ ܢܚܬܐ ܕܡܛܪܐ ܒܪܡܫܐ ܥܒܝܪܐ؟ ܒܪܡܫܐ ܥܒܝܪܐ ܠܝܬ ܗܘܐ ܥܝܒܐ، ܫܘܦܐ ܕܥܝܒܐ ܓܘ ܫܡܝܐ، ܟܠܗ ܨܦܝܬܐ، ܠܝܬ ܗܘܐ ܘܠܐ ܚܕ ܥܝܒܐ ܓܘ ܫܡܝܐ. ܡܐ ܝܠܗ ܡܘܡܟܢܘܬܐ ܕܗܘܐ ܢܚܬܐ ܕܡܛܪܐ ܓܘ ܪܡܫܐ ܥܒܝܪܐ؟ ܡܐ ܒܐܡܪܚ ܐܟܐ؟ ܠܝܬ ܘܠܐ ܥܝܒܐ ܓܘ ܫܡܝܐ، أكيد مستحيل ܠܝܬ ܐܦ ܡܛܪܐ، ܗܪ ܗܕܟ ܠܝܬ ܡܛܪܐ. ܐܝܡܢ ܒܐܬܝܐ ܡܛܪܐ، ܢܚܬܐ ܡܛܪܐ، ܥܕܢܐ ܕܚܙܚ ܥܝܒ̈ܐ ܒܐܡܪܚ ܐܘ ܡܒܝܘܢܐ ܐܕܝܘܡ ܒܢܚܬܐ ܡܛܪܐ، ܒܣ ܥܕܢܐ ܕܠܐ ܗܘܐ ܥܝܒ̈ܐ ܒܐܡܪܚ أكيد ܠܝܬ ܡܛܪܐ. ܦ 0% ܝܠܗ ܢܚܬܐ ܕܡܛܪܐ ܥܕܢܐ ܕܠܐ ܗܘܐ ܠܢ ܥܝܒ̈ܐ. ܕܓܡܠ ܗܘܠܗ ܡܐ ܓܘ ܟܝܣܐ ܐܪܒܥܐ ܓܘܬܬ̈ܐ ܣܡܘܩ̈ܐ ܘ20 ܝܪ̈ܩܐ. ܡܐ ܝܠܗ ܡܘܡܟܢܘܬܐ ܕܓܪܫܬܐ ܕܚܕܐ ܓܘܬܐ ܣܡܘܩܬܐ؟ ܟܡܐ ܣܡܘܩ̈ܐ ܐܝܬܠܝ؟ ܐܝܬܠܝ ܣܡܘܩ̈ܐ ܐܪܒܥܐ. ܐܪܒܥܐ ܣܡܘܩ̈ܐ ܝܠܗܝ ܘ20 ܝܪ̈ܩܐ. ܡܐ ܝܠܗ ܡܘܡܟܢܘܬܐ ܕܣܡܘܩ̈ܐ؟ ܡܐ ܦܝܫܐ ܣܡܘܩ̈ܐ؟ ܒܚܙܝܢ ܐܢ ܕܝܠܗ ܛܠܝܒܐ ܠܗ ܡܢܝ، نفس ܕܝܠܗ ܦܝܫܐ، ܐܢ ܗܘܝ ܐܢܐ 20، ܐܢܐ 20، ܒܐܡܪܢ 50%. ܐܢ ܗܘܝܐ ܙܘܕܐ ܡܢ ܕܝܠܗ ܦܝܫܐ، ܐܝ ܕܝܠܗ ܛܠܝܒܐ ܠܗ ܡܢܝ، ܐܢ ܗܘܝܐ ܙܘܕܐ ܡܢ ܕܝܠܗ ܦܝܫܐ، ܒܐܡܪܚ ܪܒ ܡܢ 50. ܐܢ ܗܘܝܐ ܒܘܫ ܒܨܘܪܬܐ ܡܢ ܕܝܠܗ ܦܝܫܐ، ܣܡܘܩܐ ܙܥܘܪ ܡܢ 20، ܝܥܢܝ ܙܥܘܪ ܡܢ ܕܐܢܐ ܦܠܓܐ ܝܠܗ. ܦܡܐ ܒܐܡܪܚ ܐܟܐ؟ ܙܥܘܪ ܡܢ 50%، ܣܒܒ ܣܡܘܩܐ ܡܢܝܢܐ ܒܨܘܪܐ ܝܠܗ، ܦܡܘܡܟܢܘܬܐ ܒܨܘܪܬܐ ܦܠܛܐ. ܘܥܕܢܐ ܕܗܘܐ ܠܝ مثلا ܐܡܪܝ ܐܟܐ ܐܝܬܠܝ، مثلا ܐܡܪܝ ܐܝܬܠܝ 20 ܓܘܬܬ̈ܐ ܣܡܘܩ̈ܐ ܘ20 ܓܘܬܬ̈ܐ ܝܪ̈ܩܐ. ܡܐ ܝܠܗ ܡܘܡܟܢܘܬܐ ܕܣܡܘܩܬܐ؟ ܒܚܙܝܢ ܣܡܘܩܬܐ ܝܠܗ نفس ܕܝܠܗ ܦܝܫܐ، ܕܝܠܗ ܛܠܒܐ ܠܗ ܡܢܝ نفس ܕܝܠܗ ܦܝܫܐ، ܒܐܡܪܚ 50%، ܣܒܒ نفس ܕܝܠܗ. ܕܕܠܬ ܗܘܠܗ ܒܐܡܪܐ: ܗܢ ܝܘܡܐ ܝܠܗ ܝܘܡܐ ܕܦܘܠܚܢܐ ܥܝܕܝܐ ܓܘ ܒܢܟܐ. ܕܐܟܝ ܒܟܡܡܬ ܡܘܡܟܢܘܬܐ ܕܥܪܒܬܐ ܕܦܠܓܐ ܕܫܬܢ̈ܐ ܒܒܢܟܐ ܗܢ ܝܘܡܐ؟ ܐܟܐ ܐܝܬܠܢ ܐܕܝܘܡ ܝܘܡܐ ܥܝܕܝܐ ܝܠܗ ܓܘ ܒܢܟܐ، ܝܥܢܝ ܠܝܬܠܢ ܠܐ ܚܕ مناسبة دينية، ܠܐ ܚܕ مناسبة قومية، ܟܘ ܡܢܕܝ ܠܝܬ، يوم عادي ܝܠܗ ܓܘ ܒܢܟܐ. ܡܐ ܝܠܗ ܡܘܡܟܢܘܬܐ ܕܦܠܓܐ ܕܐܢܐ ܫܬܢ̈ܐ، ܝܥܢܝ ܦܠܓܐ ܕܐܢܐ موظفين ܗܘܝ، ܦܠܓܐ ܕܐܢܐ ܫܬܢ̈ܐ ܗܘܝ غياب، ܝܥܢܝ ܠܐ ܗܘܝ ܐܬܝܐ. مادام ܦܠܓܐ ܘܟܘ ܡܢܕܝ ܠܝܬܠܢ عطلة، فأكيد ܐܟܐ ܡܐ ܒܐܡܪܚ؟ ܙܥܘܪ ܡܢ 50%، ܣܒܒ ܐܝܐ ܡܘܡܟܢܘܬܐ ܒܨܘܪܬܐ ܝܠܗ. ܐܝܐ ܡܘܡܟܢܘܬܐ ܪܒܐ ܒܨܘܪܬܐ ܝܠܗ ܕܗܘܝ ܒيوم عادي ܗܘܝ ܦܠܓܐ ܕܐܢܐ موظفين ܠܐ ܗܘܝ ܐܬܝܐ. ܐܢ ܗܘܝܐ ܚܕ مناسبة ܒܐܡܪܚ ܗܐ ܡܘܡܟܢܘܬܐ ܝܠܗ، ܒܣ ܥܕܢܐ ܕܠܐ ܗܘܐ ܒܐܡܪܚ ܙܥܘܪ ܡܢ 50، ܘܠܐ ܗܘܝܐ ܐܡܪܚ مستحيل، ܣܒܒ احتمال ܗܘܝ ܡܘܡܟܢܘܬܐ ܝܠܗ ܗܘܝ ܦܠܓܐ ܠܐ ܐܬܝܐ. ܒܣ ܡܘܡܟܢܘܬܐ ܕܗܘ ܡܢܕܝ ܪܒܐ ܒܨܘܪܐ، ܪܒܐ ܒܨܘܪܐ، بحيث احتمال ܠܐ ܗܘܐ. ܘܒܫܩܠܝܬܘܢ ܡܢ ܕܐܢܝ ܕܘܪ̈ܫܐ ܡܚܝܠܝܬܘܢ ܒܐܝܕܝܟܘܢ ܐܚܬܘܢ، ܕܝܕܥܝܬܘܢ ܕܐܟܝ ܡܚܝܠܚ ܠܗ ܕܘܪܫܐ ܩܕܡܝܐ، ܕܘܪܫܐ ܬܪܝ، ܦܐܬܐ ܕ164. ܕܘܪܫܐ ܩܕܡܝܐ: ܡܐ ܐܝܡܐ ܓܕܫܐ ܝܠܗ ܒܘܫ ܡܪܐ ܡܘܡܟܢܘܬܐ ܣܡܘܩܬܐ ܐܘ ܓܪܫܬܐ ܕܩܘܪܨܐ ܙܪܩܐ؟ ܐܢܝ كثير ܥܠܠ ܝܠܗܝ ܬܡܢܝܐ ܩܘܪܨܐ ܣܡܘܩܐ ܘܬܪܝܢ ܙܪܩܐ ܘܬܪܝܢ ܝܪܩܐ. ܐܚܬܘܢ ܒܥܒܕܐ ܦܚܡܬܐ ܐܝܡܐ ܡܢܝ ܒܘܫ ܪܒܐ ܡܢܝܢܐ، ܐܢܝ ܒܗܘܝ ܒܘܫ ܡܪܐ ܡܘܡܟܢܘܬܐ. ܐܢ ܗܘܝ نفس ܕܡܢܕܝ ܒܐܡܪܚ 70% ܡܘܡܟܢܘܬܐ.